ປີແລ້ວ ເຂົາບໍ່ໃຊ້ຄຳວ່າໜູແລ້ວຈ້າ. ເຂົາໃຊ້ນາມວ່າດິສັນ. ອີປຶກ ເມຍຜູ້ໃດສອນມຶງຫຼາຍ? ເພິ່ນຖືກກະທຳ ພີ່ນ້ອງເອີຍ ຖືກກະທຳຈາກອີຕ່າງດ້າວຄົນໜຶ່ງ ດ່າພໍ່ດ່າແມ່ຄົນ ແລ້ວກະໃຊ້ຄຳນີ້ ໃຊ້ຄຳແບບວ່າເຮົານີ້ດ່າພໍ່ດ່າແມ່ຄົນເດ້ ບໍ່ຍອມຮັບເດ້ວ່າເຮົາດ່າພໍ່ດ່າແມ່ມັນນະ ມັນບໍ່ຍອມຮັບ. ກູດ່າໂດຍສະເພາະແກ້ງຂອງມຶງຫັ້ນແຫຼະ ບໍ່ຕ້ອງໄປເໝົາລວມດອກ ໃຫ້ມຶງໄປແຈ້ງມາໂລດ ໃຫ້ລາວມາຫາກູນີ້ ເຂົ້າມາໂລດ ພີ່ນ້ອງເອີຍ ຊິໜ່ວຍງານໃດມາກະມາໂລດ. ຂ້ອຍພ້ອມທີ່ຈະອະທິບາຍໃຫ້ຟັງ ແລ້ວກະຊິເອົາອັນຊ່ອງເຫ່ຍໆນີ້ ຊ່ອງເຈົ້າອີທີ່ມັນລາຍງານນະໃຫ້ເບິ່ງນຳ. ຊຸເຈົ້າຢ່າມາວ່າແຕ່ຂ້ອຍບໍ່ດີ. ພວກມັນນະດີແທ້ໆ ພວກມັນນີ້ດີຢາດນ້ຳໄປເລີຍ ພີ່ນ້ອງເອີຍ. ຖືກກະທຳ ດ່າພໍ່ດ່າແມ່ໜູວ່າຊັ້ນ ດ່າພໍ່ດ່າແມ່ຄົນໄທ ການທີ່ປະເທດໄທ ໃຊ້ວີຊາແບບຜິດກົດໝາຍພຸ້ນເດ້. ເພິ່ນເວົ້າ ຖ້າຄົນມັນຜິດກົດໝາຍ ເຂົາຊິມາຢູ່ໄດ້ບໍ່? ມຶງຄືບໍ່ຄິດແດ່ເນາະ. ກູກະແຄ່ຄົນຕ່າງດ້າວ ກູກະແຄ່ຄົນຫົວດຽວກະທຽມລີບ ຖ້າຊິເວົ້າແລ້ວນະ ຍາດພີ່ນ້ອງບໍ່ມີສັກຄົນຢູ່ປະເທດໄທນີ້. ຜູ້ໃດມາຊິມາຄຸມກະລາຫົວກູໄດ້ ຖ້າແມ່ນວ່າໜ່ວຍງານເຂົາຊິເຮັດນະ ຖ້າວ່າກູມີຄວາມຜິດອີ່ຫຼີນະ ມຶງກະຄິດແດ່ ອີປຶກມຶງເອີຍ. ມຶງເອົາແດ່ຄວາມເລວໆຂອງມຶງນະ ມຶງບໍ່ທວກ ມຶງບໍ່ຕ້ອງພູດວ່າ ກູໄມ່ໄດ້ດ່າເດັກ ກູໄມ່ໄດ້ດ່າເດັກນະ. ທີ່ມຶງບໍ່ໄດ້ດ່າ ມຶງແຄປເອົາເດັກນ້ອຍໄປນະ ໃຫ້ຄົນມາບູລີລູກກູນະ ມັນຄືຫຍັງ ມຶງອີສັດ? ທີ່ມຶງລຽກອີລິງກັງ ອີລິງກັງ ອີລິງກັງນະ ມັນຄືອະໄລ? ມຶງຕອບກູໄດ້ບໍ່ລະຫັ້ນນີ້ ວ່າມຶງບໍ່ດ່າເດັກນ້ອຍ ມຶງບໍ່ອັນນັ້ນນະ? ອີລິງກັງ ອີປັນຍາອ່ອນ ອີກືກ ອີໃບ້ ຄືຫຍັງນະ ພວກມຶງເວົ້າອັນນີ້ ບໍ່ ໄມ່ໃຊ່ບູລີເດັກນະ ຄືຫຍັງ? ທັງແກັງພວກມຶງນະ ທັງແກັງຫີເນົ່າໆ ຫີຫຼວມໆ ຂອງພວກມຶງນະ ສຸເຂົ້າໃຈບໍ່? ພໍ່ແມ່ມຶງ ມຶງແພງຕິ ມຶງຮັກບໍ່? ກູບອກມຶງແນ່ໆ ມຶງຢ່າມາແຕະບຸບພະກາລີກູ ມຶງຢ່າມາແຕະຜູ້ໃຫ້ກຳເນີດກູ. ທຸຍ ຈະຖົມລາຍສະໜາມ ມາເວົ້າໃກ້ໆ ຖົມລາຍສະໜາມ. ແມ່ມຶງເປັນເທວະດາ ພໍ່ມຶງເປັນເທວະດາ. ຈິງໆນະ ກູບໍ່ຢາກດ່າດອກພໍ່ແມ່ມຶງນະ. ກູເຫັນມຶງດ່າລູກກູ ກູເຫັນມຶງເຮັດຊົ່ວກັບລູກກູນະ ກູກໍບໍ່ຢາກດ່າດອກພໍ່ກັບແມ່ມຶງນະ ເພາະວ່າຈິດໃຈກູມັນຍັງເປັນຄົນຢູ່. ກູຄິດວ່າພໍ່ແມ່ມຶງບໍ່ໄດ້ເຮັດຫຍັງໃສ່ກູ. ທີ່ກູດ່າ ທີ່ກູປ່ອຍ ກູເວົ້າໃສ່ພໍ່ໃສ່ແມ່ມຶງນະ ກູກໍຢາກ